ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཡང་པོ་ཇུ་ཞུན། སྐྱོད་པ་ད་དེ་རིང་ང་ཏང་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་5་ཨིན་ནོག། སྐྱོད་པ་ཏེ་ནེ་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་5་སི་ཞག་ག་ཏེ་ནེ་བདག་ཅག་གི་སྟོན་པ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་ཅི་འདྲ་ན་མཛད་ཀ་རག་ཞུ་ན་ཏེ་ནེ་ཚེས་པ་5འི་ཞག་ག་ཏེ་ནེ་ང་ཏང་རྒྱལ་པོ་ཏེ་ནེ་ཚངས་བྱིན་ཞུ་བ་ནེ་ཏེ་ནེ་ཁོང་བསྙེན་བཀུར་མཛད་དེ་ཡང་གནས་པོ་ཁྱེར་ཏེ་ན་ཏེ་ནེ་མཉན་ཡོད་ཡང་ན་ཤ་ར་བ་སྟི་ཏེ་རྒྱལ་པོ་ཏེ་ནེ་ཚངས་བྱིན་ནེ་བཅོམ་ལྡན་འདས་འཁོར་དང་བཅས་པ་ཚང་མ་ལ་བསྙེན་བཀུར་མཛད་ཀ་རག། བསྙེན་བཀུར་མཛད་དེ་ཏེ་ནེ་ཏེའི་སྐབས་པ་ཏེ་ནེ་བཅོམ་ལྡན་འདས་སི་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་ཅི་འདྲ་ན་མཛད་ཀ་རག་ཞུ་ན་ཏེ་ནེ་ཏེའི་སྐབས་པ་བཅོམ་ལྡན་འདས་སི་ཏེ་ནེ་ཞལ་གདོང་ང་ཏང་ཞལ་ཞུ་ནོག་པ་ཞལ་གདོང་ང་ལ་ཞལ་གདོང་ཨི་ཟུག་གི་འཛུམ་ཞལ་ད་ཅིག་དང་མཉམ་པོ་ཏེ་འཛུམ་ཞལ་ཞལ་གདོང་འཛུམ་ཞལ་ཅིག་དང་མཉམ་པོ་ཏེ་ཞལ་གདོང་ནེ་ཏེ་ནེ་ང་ཏང་འོད་ཟེར་ཅིག་ཡང་ན་འོད་ཅིག་ཧ་ལ་འོད་ཅིག་པད་ཨི་ཟུག་གི་ཤར་ཏེ་སྟོང་གསུམ་གྱི་སྟོང་ཆེན་པོ་འཇིག་རྟེན་གྱི་ཁམས་སྣང་བར་བྱེད་ཞུས་སེ་ཏེ་ནེ་ང་ཏང་འོ་ཞལ་གདོང་ནེ་ཏེ་ནེ་ཅིག་འཛུམ་ཞལ་ད་ཅིག་དང་མཉམ་པོ་འོད་ཅིག་ཤར་ཏེ་ཏེ་ནེ་ང་ཏང་འཇིག་རྟེན་ཡོངས་རྫོགས་སྟོང་གསུམ་གྱི་འཇིག་རྟེན་ཟེར་ན་པད་ད་ང་ཏང་ས་འོག་ས་སྟེང་ལ་སོགས་པ་ལྟ་བུའི་འཇིག་རྟེན་ཁམས་ཡོངས་སུ་རྫོགས་པ་འོད་ཀྱི་ཁྲ་ལམ་མེ་ཤར་ཅན་ཙོགས། ཏེ་ཟུག་ཨ་ཟུག་འོད་མ་ནེ་ད་དོན་དག་པོ་འོད་མ་ཆེན་མོ་ཞིག་མ་ནེ་ཏེ་ཟུག་ཞིག་མ་ནེ་ཨ་ཟུག་ཤར་ཀ་རག། ཏེ་ནེ་ཏེ་ཤར་ཏེ་ཏེ་འོད་པོ་ཏེ་ནེ་ཕོག་ཀ་ནེ་འགྲོ་བ་སེམས་ཅན་བཅོམ་ལྡན་འདས་ཀྱི་རྗེས་སུ་འཇུག་པ། ཏེ་ནེ་སངས་རྒྱས་བཅོམ་ལྡན་འདས་ལ་དད་པ་དང་འདུན་པ་དང་གཡོ་བ་མེད་པ་ད་ག་ཟུག་ཞིག་ཨིན་ན་སེམས་ཅན་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་འབྱུང་རོགས་པ། སེམས་ཅན་སུ་ཞིག་ག་ཏེ་འོད་པོ་ཕོག་པ་ཅིག་དང་མཉམ་པོ་ཏེ་ནེ་སྡུག་བསྔལ་གསུམ་གྱིས་མནར་ཏེ་ཡོད་ཁན་ནུ་ན་ཏེ་ནེ་ང་ཏང་སྡུག་བསྔལ་གསུམ་ལས་ཏེ་ནེ་ང་ཏང་གྲོལ་ཅེས་དང་མ་ཚད་ཏེ་ནེ་སྡུག་བསྔལ་གསུམ་དང་སྒྲིབ་པ་ལྔ་ཞུས་ས་ནོག། སྡུག་བསྔལ་གསུམ་དང་སྒྲིབ་པ་ལྔ་ཡི་ཏེ་ནེ་མནར་ཏེ་ཡོད་ཁན་ནི་སེམས་ཅན་ནུ་ཏེ་དག་ནེ་བྲལ་ཅེས་དང་ཏེ་ནེ་ཏེ་ཕོག་ཁན་ནི་སེམས་ཅན་འོད་པོ་ཕོག་ཁན་ནི་སེམས་ཅན་ནུ་ལུས་དང་སེམས་ཀྱི་སྡུག་བསྔལ་ལུན་ཞི་སྟེ་ཏེ་ནེ་སེམས་ཁོ་རང་བདེ་བ་འགྱུར་ཅེས་ཏེ་ཙོགས་སེ་ཨ་ཟུག་ཡོད་ཀྱག་ཞུ་ན་དང་ས་ང་ཏང་སྡུག་བསྔལ་གསུམ་པོ་ཁྱེར་ཏེ་ན་ཏེ་ནེ་ང་ཏང་ཅི་ཞུ་ནོག་ཞུ་ན་སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་ཏེ་ནེ་ང་ཏང་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་ཏེ་ང་ཏང་སྡུག་བསྔལ་ཨ་ཟུག་གསུམ་ཡོད་དེ་ན་ཏེ་སྡུག་བསྔལ་གསུམ་དང་ཏེ་ན་ཙོགས་ས་ང་ཏང་སྡུག་བསྔལ་གསུམ་སྒྲིབ་པ་ལྔ་ཞུ་ནོག། ཏེ་ནེ་སྒྲིབ་པ་ལྔ་བོ་ཁྱེར་ཏེ་ན་ང་ཏང་ཨ་ཟུག་ཅི་ཟེར་ཆ་འདོད་པ་ལ་ཏེ་ནེ་ང་ཏང་དག་ས་འདུན་པ་དང་ཏེ་ནེ་ཨིན་ནོག་ཡོ། སྒྲིབ་པ་ལྔ་བོ་ཁྱེར་ཏེ་ན་ཏེ་ནེ་རྒོད་པ་དང་འགྱོད་པ་གཉིས་ཞུ་ནོག། གནོད་སེམས་ཞུ་ནོག། གཉིད་རྨུགས་གཉིས་ཞུ་ནོག། ཏེ་ནེ་འདོད་པ་ལ་འདུན་པ་དང་ཐེ་ཚོམ་གྱི་ལྔ་ཞུ་ནོག། ཏེ་ནེ་སྒྲིབ་པ་ལྔ་ཞུ་ནོག། ཏེ་ལྔ་བོ་ཏེ་ནེ་རྒོད་པ་དང་འགྱོད་པ་གཉིས་ཀ་མཉམ་པོ་སྲིད་དེ་གཅིག། གནོད་སེམས་ཟེར་ཁན་བོ་གཉིས། ཏེ་ནེ་གཉིད་རྨུགས་ཞུ་ཅིག་དང་ཏེ་གཉིས་ཀ་མཉམ་པོ་སྲིད་དེ་ན་གསུམ། ཏེ་ནེ་འདོད་པ་ལ་འདུན་པ་ཞུ་ཅིག་དང་བཞི། ཏེ་ནེ་ཐེ་ཚོམ་ཅེས་ཟེར་ན་ཏེ་ནེ་ལྔ། ཏེ་ལྔ་བོ་སྒྲིབ་པ་ལྔ་ཞུ་ནོག། སྡུག་བསྔལ་གསུམ་པོ་སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཏེ་གསུམ་ཞུ་ནོག། འོ་ད་ཏེ་བཅོམ་ལྡན་འདས་སི་ཏེ་ནེ་ཞལ་གདོང་ནེ་འོད་ཟེར་ཤར་ཏེ་ཏེ་འོད་ཟེར་ཕོག་ཁན་ནི་ཏེ་ནེ་སེམས་ཅན་ཐམས་ཅད་སྡུག་བསྔལ་གསུམ་དང་སྒྲིབ་པ་ལྔ་ཏེ་དག་ལས་གྲོལ་བར་འགྱུར་ཅེས་དང་མ་ཚད་ཏེ་ནེ་ལུས་དང་སེམས་ལ་ཏེ་ནེ་བདེ་བ་ཡོང་ཅེས་ཏེ་ཙོགས་སེ་ཨ་ཟུག་གོ། འོ་ད་ཁོང་ཆོ་འཕྲུལ་དེ་རིང་ང་ཏང་ཚེས་པ་5འི་ཞག་ག་འདྲ་ན་མཛད་ཀ་རག། སྐྱོད་པ་ཏེ་ནེ་ང་ཏང་ཏེ་བོ་ཏེ་ནེ་པཎ་ཆེན་བློ་བཟང་ཆོས་རྒྱན་གྱིས་ཏེ་ནེ་ཅི་གསུངས་ཏེ་ཀྱག་ཞུ་ན་ཏེ་ཚིགས་བཅད་དེ་ན་ཏེ་ནེ་ཚེས་ལྔ་ཚངས་བྱིན་གྱིས་མཆོད་འཛུམ་ཞལ་ལས། བྱུང་བའི་གསེར་མདོག་འོད་ཀྱིས་སྟོང་གསུམ་གང་། ངན་སོང་རྒྱུད་སྦྱངས་འགྲོ་ཀུན། ངན་སོང་རྒྱུད་སྦྱངས་འགྲོ་ཀུན་བསམ་གཏན་གྱི། བདེ་བས་ཚིམ་པར་མཛད་ལ་ཕྱག་འཚལ་ལོ་ཞུས་ཏེ་ཏེ་ནེ་ཚེས་པ་5འི་ཞག་ག་ཏེ་ནེ་འོ་ད་ཆོ་འཕྲུལ་འགྲན་ཅེས་སེ་འོ་ད་ཆོ་འཕྲུལ་བོ་འུ་ཟུག་ཞིག་འདྲ་ན་མཛད་དེ་ན་ཟེར་ཏེ་འུ་ཟུག་ཞིག་ཞུ་ཅེས་ཨིན། ཏེ་ནེ་ཚང་མ་ལ་བཀྲ་ཤིས་བདེ་ལེགས་དང་ཇུ་ཞུ། ཚང་མ་ལ་ཇུ་ལེ།